Louis, hey, sebetulnya sini lah mau kata sini baca, Louis, Ali, mau kata sini baca nih mau, सत्र तमक प्रथम थर पे देखी कौन मैं निजे भीतर मैं निजे केमी हई जाऊँ मु निजे बुझी पारनी तेरी चलसी सब कथा कौन देख जहाँ भी होना कहीं प्रथम तुम मो जीवन रक्षा कर अभी से तुमको अशेष धन्यवाद से तुम कर्तव्य से ताले तुम थर चली जाओ तुम राज्य को मध्य मोरी रास्ता चली अरे तुम मो ये बड़े उपकार कर तो आ कौन ये शीघ्र चली जाव अरे हाँ बाबा हाँ देख मु तुम पाखे किसी कथा जानवा चाहूँगी मो पाखर हाँ किसी जानब अरे हाँ हाँ कह मु निश्चय कहबी तुम जावाक तो चाहूँ अरे हाँ किंतु जीवा आगे दयाकर तुम परिचय मत दे पार मो परिचय हाँ निश्चय देवी मो परिचय ताले बजे शुण मु से बड़ीपुर राज्य पाठमंत्री महामंत्री महामंत्री जान से होती रत्नाकर और एकमात्र पुत्र नाम मोर अभय तम नाम हूँ हाँ हाँ सतरी तो अरे तम नाम तो बहुत सुंदर कौन तम रूप देखी जमी सुंदर अरे मु पूरी सुंदर ना बाबा ना मो ठारू तुम्हें अधिक सुंदर देखा सेमती किसी कथा नहीं ताले तुम परिचय मत कही पार न परिचय अरे हाँ तुम परिचय सतरी तो परिचय करी ना जदि मैं परिचय कहीदे तार से मो मन कथा कहीदेले मत मना कर पार ए शुणुच अरे हाँ तुम परिचय जानवा चाहूँ ना हाँ मुझे तुम परिचय जानवा चाहूँ मुझे कलिंग राज्य कलिंग राज्य जड़े जड़े नाबालिका कलिंग राज्य जड़े नाबालिका हाँ ओ ताले तुम ठीक कह ओ मत सही कलिंग राज्य को जावाई आसी कौन पाई जान ना कौन पाई अरे आम से माणिक्यगण महाराजा एकमात्र पुत्र राजकुमार शुभ बह हम सही कलिंग राज्य महाराजा झील सह तेणुक मु प्रस्ताव नहीं आसी महाराजा घर को जावाई ताले तुम जानी मत सही चलापथटी देखी पार सतरी को तुम यही काम पर अरे हाँ हाँ ताहे तो या केवे भी मो मन कहनी किंतु जीवा आगे मुझे जो भल पाई सी कथा कहीदे ए भी कौन सतरी को तुम चली जीव अरे हाँ ए कौन किंतु तुम जीवा आगे तुम किसी कहवा चाहूँ कौन कह अरे कह अति शीघ्र कह मो पाखे समय ही ना सतरी को हाँ शुणी सारा मना करनी तो निश्चय मुझे शुणी कहीं मना करी देख जिते बेले तुम राक्षस खबर मत उद्धार कर अरे से बेले कहीं जाने मो हृदय भीतर तुम घर कर सारी कौन सत कहूँ अरे मुझे किसी बुझीपारे बुझीपारे हाँ हे भगवान केमी कहली तुम बुझी बुझी माइटा हो कि तुमको ना मो मने मने भल पाऊँ
କ'ଣ କରିବ ଆରେ ମୁଁ କିଛି ବୁଝିପାରିଲି କିଏ କ'ଣ ଟିକିଏ ମାତ୍ର ଦେଖାରେ ପ୍ରେମ ହୁଏ ଏ କ'ଣ ସମ୍ଭବ କାହିଁକି ସମ୍ଭବ ନୁହଁ ତମେ ଗୋଟେ ପୁଅ ପିଲା ମୁଁ ଗୋଟେ ଝିଅ ପିଲା ପୁଅ ଝିଅ ପିଲା ପ୍ରେମ ଗୋଟେ ସ୍ୱାଭାବିକ କଥା ସେଇଟା ତ ସତ୍ୟ ତାହେଲେ ସେଇ ପ୍ରେମ ଜାଲରେ ମୁଁ ଆଉ ପଡ଼ିପାରିବିନି କିନ୍ତୁ ମୋ ହାତ ଯୋଡ଼ି କହୁଛି ତୁମେ ଦୟାକରି ତୁମ ଜଲାପଥରେ ଯାଅ ମୁଁ ମଧ୍ୟ ଚାଲି ଯାଉଛି ମୋ ରାସ୍ତାରେ ତାହେଲେ ତମେ ଭଲ ପାଇବନି ନା ସେମିତି କୁହନି ସତରେ ମୁଁ ତୁମକୁ ବହୁତ ଭଲ ପାଏ ମୁଁ ତୁମକୁ ଭଲ ପାଏ ପାଇବନି କାହିଁକି ନା ସତ କୁହ ସତରେ କ'ଣ ମତେ ଦେଖିକି ତମକୁ ଲାଗୁନି ମୁଁ ତୁମକୁ ଭଲ ପାଉଛି ବୋଲି ନା ମୁଁ ଭଲ ପାଇପାରିବିନି କାହିଁକି ନା ତେଣେ ମୋ ପିତା ମୋତେ ଅପେକ୍ଷା କରିଥିବେ ଅତି ଶୀଘ୍ର ଫେରିଥିବି ତାଙ୍କ ନିକଟକୁ ମୋତେ ମନା ନେଇ କର ରସିକ ମୀରା ଶୁଣୁଛୁ ନା ଆସୁନ କ'ଣ ମୋ କଥା ଶୁଣ ନା ଶୁଣୁଛି ପରା ମୋତେ ମନା ନେଇ କର ରସିକ ମୀରା ନା ବାବା ହୃଦୟରେ ଜାଗା ନେଇ କରିଛ ଘର ସତରେ ଏ ହୃଦୟରେ ତମେ ଘର କରି ସାରିଛ ମାନି ଯାଅ ନା ଏ ବୀର କ'ଣ ମୋତେ ମନା ନେଇ କର ରସିକ ବୀର ହୃଦୟରେ ଜାଗା ନେଇ କରିଛ ଘର ମୋତେ ମନା ନେଇ କର ରସିକ ବୀର ହୃଦୟରେ ଜାଗା ନେଇ କରିଛ ଘର ତୁମେ ରାଜା ହେଲେ ରାଣୀ ମୁଇଁ ତୁମର ଆଶା ହେ ଆଶା ହେ ଆଶା ହେ ଆଶା ହେ କରି ନିଅ ମତେ ନିଜର ଆଶା ହେ ଆଶା ହେ ଆଶା ହେ ଆଶା ହେ କରି ନିଅ ମତେ ନିଜର କ'ଣ କିଛି ବୁଝିପାରୁନ ମୁଁ ପରା ତୁମକୁ ପ୍ରେମ କରିଛି ପ୍ରେମ କରୁଛ ମୁଁ ପରା ମନା କରୁଛି ବୁଝିପାରୁନ ମନା କରିଛ ଆରେ ନା ବାବା ନା ମୁଁ ପ୍ରେମ କରିବି କରିପାରିବନି ଆରେ ହଁ କେତେ ଆଶା କରି ଅଛେ ଧନ ନେଇ ଭାଙ୍ଗି ଦିଅଇ ମୋର ମନ ରଖି ଅଛେ ଯିବା ଯୌବନ ଦେଖିଛେ ଗো କେତେ ସପନ Prema
ମୋ କଥା ତମେ ବୁଝିପାରୁନ। তুমি কেমিতি কে ঝিও মু জানি পারলি রে। ଏ কোন? କେମିତି କିଛି ଜାଣିପାରୁନି। আরে হ্যাঁ। ଆରେ ବୋକା ଝିଅମାନେ କ'ଣ ପ୍ରେମ କରି ଜାଣନ୍ତିନି? কোন? প্রেম? আরে ভাল ভাবে মু জানিছি এ আজকাল ঝিওকে জমারি ভরসা নাই। প্রেম করি কিছু দিন অন্তে তাকে ধোকা দেই অন্যে আড়ে। বুঝিপারছো? ହେଲେ ମୁଁ ସେମିତିକା ଝିଅ ନୁହଁ। আরে মু বা কেমিতি ভরসা করিবি? প্রেম উপরে মোর ভরসা নাই। বুঝিপারছো? হে ভাল পায়ে বলি মতে করুছু প্রেম। আলুই বুঝিপারছো? হে ভাল পায়ে বলি মতে করুছু প্রেম। ঝিয়া হেই নাহি টিকে রাজ করম মাথা গরম মাথা গরম মাথা গরম এ মাথা এ মাথা এ মাথা এ মাথা গরম। যেতে কলে প্রেম পরীক্ষা মিলিবনি প্রেম ভিক্ষা। যেতে কলে প্রেম পরীক্ষা মিলিবনি প্রেম ভিক্ষা। আজকাল কলি যুগে নাহি ধরম ঝিও হেই নাহি দিকে রাজ করম কথা গরম মাথা গরম মাথা গরম এ মাথা এ মাথা এ মাথা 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 এ মাথা গরম। ଲାଜସର ବୋଲି ଟିକେ ଅଛି ନା ନାଇଁ? କ'ଣ ଏମିତି ମନା କଲା ପରେ ମଧ୍ୟ ବାରମ୍ବାର ମୋ ପୁରାକୁ ଚଢ଼ି ଆସୁଛ? ଏ ସତରେ ତ ମୋତେ ଭଲ ପାଇପାରିବେନି ନା। ସତରେ ତମ ନଜରରେ ମୁଁ ଗୋଟେ ଖରାପ ଝିଅ? କ'ଣ? ହଁ ହଁ, ଆଜିକାଲି ପ୍ରେମକୁ ଜମାରୁ ଭରସା ନାହିଁ। କାହିଁକି ନା ଜଣେକୁ ପ୍ରେମ କରନ୍ତି ଆଉ ଜଣେକୁ ବାହା ହୁଅନ୍ତି। ସେଥିପାଇଁ ପ୍ରେମକୁ ମୁଁ ଭଲ ବିରୋଧ କରୁଛି। ଏ ବିରୋଧ କ'ଣ? ହେଲେ ମୁଁ ସେମିତିକା ଝିଅ ନୁହଁ। ଥରୁଟେ ମୋ ମନକୁ ତ ବୁଝିବାକୁ ଚେଷ୍ଟା କରେ ନା। ଥରୁଟେ ବୁଝିବାକୁ ଚେଷ୍ଟା କର। ନାଇଁ ବାବା, ଜମାରୁ ମୋ ଜ୍ୱର ହବନି। ଭାବୁଛ ତୁମେ ଯେମିତି ଆଚ୍ଛା, ମୁଁ ଝିଅ ନୁହେଁ ସେମିତି। ଓ ତୋ ପାଇଁ ମୋ ପ୍ରେମ ପକ୍କା। ଆରେ ବାବା, କେବେ ମୁଁ ଦେବିନି ଧୋକା। ଜମାରୁ ଭରସା ନାହିଁ। ଚିକର ବିଶ୍ୱାସ ମୋତେ ମୋ ମିଛ ନା ସତ। ଭାବୁଛ ତୁମେ ଯେମିତି ସେମିତି। ତୋ ପାଇଁ ମୋ ପ୍ରେମ ପକ୍କା। କେବେ ମୁଁ ଦେବିନି ଧୋକା। ଚିକର ବିଶ୍ୱାସ ମୋ ପ୍ରେମ
सतरे तुम केमी बुझे बुझी बुझी गोटे झीर मन कथा बुझी पारन अरे मो बा मना कर तुमको भल पाएनि आउ से प्रेम छंदे मत छंदवा चेष्टा मध्य करनी सतरे तुम गोटे बुध मनीष गोटे झील बेला पाची तथापि ता प्रेम को तुम आड़ी दूच केमिका मनीष कि जाने सही बड़ा प्रेम मत दरकार रहा ए खटा ना मीठा लागे प्रेम बासना साक्षी रची को जानी बसना खटा ना मीठा लागे प्रेम बासना साक्षी रची को जानी बसना ऐ समय गले तो जानी नहीं समय बाबूचा तुम्हें जेमिति जियानु एसेमिति आई मो प्रेम पका केबे मु देबी नी धोका बहु सिपरा विश्वास ओ मोते मम्मी छाना सत सतर तो मते भले पाई करबी हेलो अपला कौन होला आमे अछि ना सते पैसे पीर लाज अछंतला आले सखी हां तमे अच्छे भी लाज कर नांती मते लाउजी से सत सत मते भले पाउ नांती चल आमे समस्त घर को फेरी जीवा हालो आ यांको से तो केबे भी कथा हबनी आ मु कहि दउछि से कलिंग राज्य को जीवा को चाहछंती तांको जमा भी पता ठिकाना देबनी ठीक अछि जाओ ना भाई जाओ बर कौन अच्छी जाओ चलो चलो हम फेरी जीवा अरे मुगड़ता को थटा करी बोले से कण सतर चली ना ना से मत निश्चयता भल प्राण दे भल पाऊँ मो मध्य ठीक से ताको भल पाऊँ हेले मु ताको थटा करी बोली से कण चली गला ना ना ताको जेमिति डाकिबा पड़िबो अरे केमिति डाकी ताको किछि मो भाई पारुनी से जो प्रकृतिर मत भल पाऊँ ताले से निश्चय मो से गीतर सुर शुणी निश्चय चली आसब अरे हाँ अरे प्रिया ये प्रिया तुम्हें कुआरी गल बो आशा प्रिया आशा मैं तुमको अपेक्षा रही तमे गोटे डाकी छ कौन तमे डाकी मो पुरी तुमको अरे ना ना मु तुमको डाकी सतर डाकना सत्य मु तुमको डाकी मते काई केमति लागले तमे डाकछ बोली नाई बाबा मु काहे डाकी सत कुछ डाकना तो अरे मु सत कहूँ तुमको डाकी मु काहे डाकी ता ठीक अछि जाओ। चली जाउछि जाओ सतर जीवन सतर कुछ चल जाउछि जा सतर चली जाउछि अरे जाओ मो जाउछि मो जाओ मुझे तुमको रगई पार बहुत खुशी लगुच आमती के रगेबी जे मो जीवन को जानी पारुनी प्रकृत तुम भली जीवन साथी टे दरकार
ଆରେ ହଁ ତୁମ ଭଲ ଜୀବନ ସାଥୀ ମତେ ଦରକାର। ଆସ ପ୍ରିୟା, ଆରେ ଆସ। ତମେ କଣ ପୁଣି ଥରେ ମତେ ଡାକିଛ? ଆଉ ଏଥର କହିବନି କି ମୁଁ ଡାକିନି ଆଉ ତମେ ଶୁଣିନ? କଣ? ଆରେ ତୁମ ଉପରେ ରାଗୁଛ କାହିଁକି ଯେ? ରାଗିବିନି କାହିଁକି? ଏଥର କହୁନ ତମେ ମତେ ଡାକିନ? ଆରେ ମୁଁ କାହିଁକି ଡାକିବି ତୁମକୁ? ମୁଁ ଠିକ ଶୁଣିଛି ତମେ ମତେ ଡାକିଛ। ତାମାନେ ଶୁଣିଛ ତୁମେ? ହଁ। ତ କହୁଛ କାହିଁକି? ଶୁଣ, କଣ? ତୁମେ ଯେତିକି ମତେ ଭଲ ପାଅ ମଧ୍ୟ ଠିକ ସେତିକି ମୋ ମନ ପ୍ରାଣ ଦେଇ ତୁମକୁ ଭଲ ପାଉଛି। ତମେ କଣ ସତରେ ମତେ ଭଲ ପାଅ? ସତରେ ମୁଁ ଭଲ ପାଉଛି। ହେଲେ ମୁଁ ତୁମକୁ କେମିତି ବିଶ୍ୱାସ କରିବି ତମେ ମତେ ଭଲ ପାଉଛ ବୋଲି? ବିଶ୍ୱାସ ଏବେ ତ ମତେ ମନା କରୁଥିଲ ନା? ଆରେ କେମିତି କହିଲେ ବିଶ୍ୱାସ କରିବ? ମୁଁ ନିଜେ ଜାଣିପାରୁ। ତାହେଲେ ଶୁଣ ପ୍ରିୟା, ଆସାଲୋ ରାଜନନ୍ଦନା। ଏ ପ୍ରିୟା, କଣ ହେଲା? ଶୁଣୁଛ ନା? ଶୁଣିଛି। ଆସାଲୋ ରାଜନନ୍ଦନା। ମନେ ଦେଇଛ? ପରେ କହିବନି ଯେ ମତେ ଭଲ ପାଉନି ବୋଲି। ଆସାଲୋ ରାଜନନ୍ଦନା, ଆସାଲୋ ରାଜନନ୍ଦନା, କୁମାରୀ ନୀଳ ନୟନା। ଆସାଲୋ ରାଜନନ୍ଦନା, সুকুমারী নীল নয়না। প্রেম তোর মোর হব এই থর, প্রেম তোর মোর হব এই থর। ঝরি ঝরি যায় সাথী এ যোচনা। আসালো রাজনন্দনা, সুকুমারী নীল নয়না, সুকুমারী নীল নয়না। পরা হেবু মো জীবন সাথী, তু পরা হেবু মো জীবন সাথী। তোর মর হেব মধুরাতি। পাতর রাতিরে ফুল ঝরাইবু, পাতর রাতিরে ফুল ঝরাইবু। অঙ্গে বসি প্রেম মতে করুথিবু, অঙ্গে বসি প্রেম মতে করুথিবু। তুম শ্রাবণ তুম ফাগুণ, তুম সপন তুম জীবন। হেবুল আজি, হেবুল আজি আলো নবীনা। আসালো রাজনন্দনা, সুকুমারী নীল নয়না, সুকুমারী নীল নয়না। আচ্ছা প্রিয়া, সবাই
ତ କ'ଣ ଏପର୍ଯ୍ୟନ୍ତ ବିଶ୍ୱାସ କରୁନାହିଁ। ମତେ କାହିଁକି ତମକୁ ଜମା ବି ବିଶ୍ୱାସ ହଉନି। ଆରେ କେମିତି ଆଉ କହିବି ତୁମକୁ ପ୍ରିୟା, ମୁଁ ସତରେ ତୁମକୁ ଭଲ ପାଏ। ସତ କହୁଛ? ଆରେ ହଁ ବାବା ହଁ। ତାହେଲେ ମୋ ହାତରେ କଥା ଦେଇକି ଆରେ ମୁଁ ତୁମ ହାତରେ ହାତ କହୁଛି, ମୁଁ ତୁମକୁ ମୋ ଜୀବନଠାରୁ ବେଶୀ ଭଲ ପାଏ, ଆଉ କେବେ ମଧ୍ୟ ଛାଡ଼ିବିନି। ସତ କହୁଛ? ସତରେ। ତମେ ଏତେ ଭଲ ପାଅ। ପ୍ରିୟା, ମୁଁ ମଧ୍ୟ ତୁମକୁ ବହୁତ ଭଲ ପାଏ, କିନ୍ତୁ ନା ତମକୁ ଟିକେ ଅଭିମାନ କରିଥିଲି। ସତରେ? କାହିଁକି ଜାଣିଛ? ପ୍ରଥମେ ତମେ ମତେ ମନା କରିଦେବ। ଆଚ୍ଛା, ସେଇଥିପାଇଁ ମୁଁ ତମକୁ ଟିକେ ଅଭିମାନ କରିଥିଲି, ବୁଝିଲ? ତାମାନେ କ'ଣ? ମୁଁ ମଧ୍ୟ ତୁମକୁ ବହୁତ ଭଲ ପାଏ। ଜାଣିଛୁ ପ୍ରିୟା, ସେଥିପାଇଁ ତ ମୁଁ ପୁଣି ଥରେ ତୁମକୁ ଡାକିଛି। ସତରେ? ଆରେ ହଁ ବାବା ହଁ। ତମେ ଏତେ ଭଲ ପାଅ? କେତେ ଭଲ ପାଏ, ଆରେ କେତେ ଭଲ ପାଏ। ହଁ ହଁ, ଦେଖ ଯେମିତି ବର୍ଷାକୁ ଭଲ ପାଏ। ସତ କହୁଛ? ଆରେ ହଁ। ଆଉ କ'ଣ କହିବି, ଆଉ କ'ଣ କହିବି ଜାଣିଛ? ଦେଖ ଯେମିତି ବର୍ଷାକୁ ଭଲ ପାଏ, ଆଉ ତାପରେ ଆଉ ଜନ ଯେମିତି କହିବୁ। ଜାଣିଛ? ସତ କହୁଛ? ଆରେ ମୁଁ କ'ଣ କହିବା ଆଗରୁ ତୁମେ କହିଛ ପ୍ରିୟା। ତାହେଲେ ମୁଁ ତୁମକୁ ବହୁତ ଭଲ ପାଏ। I really love you, ପ୍ରିୟା।